ବର୍ତ୍ତମାନ ଆମର ମୁଖ୍ୟ ଆକର୍ଷଣ ତଥା ମୁଖ୍ୟ ବକ୍ତା ଶ୍ରୀଯୁକ୍ତ ତାଣ୍ଡି ଆଜ୍ଞାକୁ ଅନୁରୋଧ କରୁଛୁ, ସେ ତାଙ୍କର ବକ୍ତବ୍ୟ ରଖିବେ। ଶ୍ରୀଯୁକ୍ତ ତାଣ୍ଡି ଆଜ୍ଞା। ବହୁତ ବହୁତ ଧନ୍ୟବାଦ। ଇନ ଉପସ୍ଥିତ ଥିବା ସମସ୍ତ ମଞ୍ଚାସୀନ ଅତିଥି ବୃନ୍ଦ, ସମସ୍ତଙ୍କୁ ମୋର ଜୁହାର। ତତ୍ ସହିତ ଯେତେ ଲୋକ ଇନ ଏଇ ଜାଗାରେ ଉପସ୍ଥିତ ରହିଛନ୍, ଛୋଟ ମାନଙ୍କୁ ଲାଡ଼, ତାର ସାଙ୍ଗେ ସାଙ୍ଗେ ସମସ୍ତଙ୍କୁ ମୋର ଜୁହାର ଜଣାଉଛେଁ। ମୁଇଁ ତ ନିଜେ ପହଲା ଜାଣି ନାଇଁ ଥାଇ ଯେ ମୁଇଁ ଇନ ମୁଖ୍ୟ ଆକର୍ଷଣ ଆଏ ଆଉ ଇନର ମୁଖ୍ୟ ବକ୍ତା ବି ଆଏ। ମୁଇଁ ଇହାଦେ ଆଜ୍ଞା ଯେତେବେଲେ କହୁଛନ୍, ସେହି କଥାକେ ନିଜେ ଶୁନିକରି ମୁଇଁ ଭାବୁଛେ ଇହାଦେ କି କହେମି କାଣା। ମୁଇଁ ତ ଜାଣି ନାଇଁ ଥାଇ ବୋଲେ ଇ ଜାଗାରେ କହେମି କାଣା। କିନ୍ତୁ ଯେହେତୁ ସମ୍ମାନ ଦେଇଛନ୍ ମତେ, ଇ ଜାଗାରେ ଗୁଟେ ମଚାନରେ ଗୁଟେ ସ୍ଥାନ ଦେଇଛନ୍, ମୁଇଁ ଦୁଇ ପଦ କହେବାର୍ ଲାଗି ଚାହେମି। ଆଜି 37ତମ ଲକ୍ଷ୍ମୀ ପୂଜା ଇ ଜାଗାରେ ଚାଲିଛେ, ଆଉ ସେଥିରେ ମତେ ମଞ୍ଚାସୀନ କରିଛନ୍। ପହଲା ତ ଆପଣଙ୍କୁ ବହୁତ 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 ଧନ୍ୟବାଦ। ଦେଖୁନ୍, ଯେକୌଣସି କାର୍ଯ୍ୟକ୍ରମଟେ ହେସି, ସେହି ଜାଗାରେ ସେ କାର୍ଯ୍ୟକ୍ରମକେ କରବାର ପଛାଡ଼େ ବହୁତ ଲୋକଙ୍କର ମେହନତ ଲାଗିଥିସି। ପୂଜା କରବାର ବହୁତ ଜରୁରୀ ଆଏ। ସବୁବେଲେ ପୂଜା କରୁଛୁ, କିନ୍ତୁ ଏକତା ହେଇକରି ପୂଜା କରବାରଟା ସମସ୍ତଙ୍କର ଦ୍ୱାରା ହେଇ ନି ପାରେ। ଆର୍ ଇ ଏକତା ହେଇକରି ପୂଜା କରବାର ପଛାଡ଼େ ଯେ କେତେ ଲୋକଙ୍କର ମେହନତ ଲାଗିଥିସି, ସେଟା ସେହି ଲୋକମାନେ ଜାଣିଛନ୍। ସମସ୍ତଙ୍କୁ ଏକଜୁଟ କରବାଟା, ନିଜର ବାପା, ନିଜର କକା, ନିଜର ପଡ଼ୋଶୀ ଏକା ସାଙ୍ଗେ ଏକଜୁଟ ହେଇ ନି ପାରବା, କିନ୍ତୁ ଗୁଟେ ଗାଁ ମିଶିକରି ଗୁଟେ ପୂଜାକେ ମାନେ କରାବାରଟା ବହୁତ ବଡ଼ କଥା ଆଏ। ଆଉ ମତେ ବହୁତ ଖୁସି ଲାଗୁଛେ ଯେ ଏଇ ଜାଗାରେ ଏକଜୁଟ ହେଇକରି ହଲ୍ଦିରେ ଗୁଟେ କାର୍ଯ୍ୟକ୍ରମ କରାଯାଉଛେ, ଗୁଟେ ମଞ୍ଚରେ ବସା ଯାଉଛେ, ତତ୍ ସହିତ ଲୋକ କେନ୍ତା ହିସାବେ ଏଇ ଜାଗାରେ ମନୋରଞ୍ଜନ ପାଇ ପାରବେ, ସେତାର ବି ଗୁଟେ ବ୍ୟବସ୍ଥା କରାଯାଉଛି। ମତେ ଏଇ ଜାଗାରେ ଯେହେତୁ ମୁଖ୍ୟ ବକ୍ତା ହିସାବେ କହିଛନ୍, ଅଲଗା କିଛି ନାଇଁ କହେ, ମୁଇଁ ଗୁଟେ ହିଁ କଥା କହେମି କି ଇ ଅଞ୍ଚଳର ଉନ୍ନତି ଲାଗି ଯେହେତୁ ନବୀନ ଲଢୁଛେ, ଆଗକେ ବି ଲଢ଼ବା, ସବୁବେଲେ ଆପଣମାନଙ୍କର ସାଥ ଦରକାର। ଯେନ୍ତା ଆଜି ଆପଣମାନେ ଏକତା ହେଇକରି ଇ ଯେନ୍ କାର୍ଯ୍ୟକ୍ରମ କରୁଛନ୍, ଆଜି ଗୁଟେ ପୂଜା ଅର୍ଚ୍ଚନା କରୁଛନ୍, ଯେନ୍ ଏକତାର ଭାବ ଦେଖେଇଛନ୍, ଇ ଭାବ ନବୀନ ଭାଇ ସାଙ୍ଗେ ରଖବେ। ଆଜି ଇ ମଞ୍ଚରେ ଯେନ୍ତା ଖୁସିରେ ଆପଣମାନେ ଡାକିଛନ୍, ମରି ଯିବାର ତକ୍ ସେନ୍ତା ହିଁ ନବୀନ ରହେବା, ସବୁବେଲେ ଆପଣମାନଙ୍କର ହିତ ଲାଗି କାମ କରବା। ବହୁତ ବହୁତ ଧନ୍ୟବାଦ ଦେମି ଆପଣମାନଙ୍କୁ। ତାର ଛଡ଼ା ଅଲଗା କିଛି ମୋର୍ ପାଖେ ଆର୍ କହବାର୍ ଲାଗି କିଛି କଥା ନାଇଁ ନ, କିନ୍ତୁ ଧନ୍ୟବାଦ ଦେମି ଯେ ଆପଣ ମତେ ସେ ଲେଭେଲର ଭାବଲେ ଆଉ ତାକେ ମଞ୍ଚରେ ସ୍ଥାନ ଦେବାର କଥା ବୋଲିକରି ଭାବଲେ। ମୁଇଁ ତ ନିଜକେ ନିଜ୍ ହେତ୍କି ତକ୍ ନାଇଁ ଭାବବା। ଇ ଅଞ୍ଚଳର ପିଲାଟେ ଆଗକେ ଯାଉଛି, ଆପଣମାନଙ୍କର ଆଶୀର୍ବାଦ ସବୁବେଲେ ଥାଉ, ମା ଲକ୍ଷ୍ମୀଙ୍କର ଆଶୀର୍ବାଦ ସବୁବେଲେ ଥାଉ, ଆଉ ଇ ଅଞ୍ଚଳର ଲାଗି ସବୁବେଲେ ଆମେ କାମ କରୁଥିବା। ମୁଖ୍ୟ ବକ୍ତା ହେଲେ ବି ମୋର ବକ୍ତବ୍ୟକେ କମରେ ହିଁ ରଖୁଛେ, ଆଉ ଆପଣମାନଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେ, ଆପଣମାନଙ୍କର ଭଲ ପାଇବାର ସବୁବେଲେ ଚାହୁଁଛେ। ବହୁତ ବହୁତ ଧନ୍ୟବାଦ। ବର୍ତ୍ତମାନ ଆଉ ଜଣେ ଆମର ସମ୍ମାନୀୟ ଅତିଥି ଶ୍ରୀଯୁକ୍ତ ପାଣିଗ୍ରାହୀ ଆଜ୍ଞାଙ୍କୁ ଅନୁରୋଧ କରୁଛୁ, ସେ ତାଙ୍କର ବକ୍ତବ୍ୟ ରଖିବେ। ଶ୍ରୀଯୁକ୍ତ ପାଣିଗ୍ରାହୀ ଆଜ୍ଞା। 37ତମ ଲକ୍ଷ୍ମୀ ପୂଜା କମିଟିର ସମସ୍ତ କାର୍ଯ୍ୟକର୍ତ୍ତା, ଉପସ୍ଥିତ ମଞ୍ଚାସୀନ ସମସ୍ତ ଅତିଥି, ମୁଇଁ କେବଳ ଗୁଟେ କଥା କହେମି, ଯେତେବେଳେ ବି ମତେ ମଞ୍ଚକେ ଡକା ହେଇଛେ, ମୁଇଁ ସବୁବେଲେ ସେ କଥା କହି ଆସିଛେ, ଏବେ ବି ଆଉ ଥରେ ଦୋହରେଇ କରି କହେମି, 37 ବରଷ ହେଇଗଲା ଲକ୍ଷ୍ମୀ ପୂଜା ହଉଛି। ଇତାର ଆଗରୁ ହାତୀ ଭାଇ ଯେନ୍ କଥା କହିଲେ, ମତେ ବି ଲାଗୁଛେ କି ଏଟା 37 ବରଷ ନାଇଁ, ସେ ବହୁତ ଆଗକେ ପଲେଇ ଯାଇଛୁଁ। ମହା ଆଡମ୍ବରରେ ଲକ୍ଷ୍ମୀ ପୂଜା ହଉଛେ, ଇଟା ମୁଇଁ ନାଇଁ କହବାର୍। ମୁଇଁ ଯେତେବେଳେ ବାହାରକେ ଯାଉଛେଁ, ଇ 2-3 ଦିନ ଭିତରେ ବାହାରର ସମସ୍ତେ କହୁଛନ୍, ବହୁତ ଆଡମ୍ବରରେ ଲକ୍ଷ୍ମୀ ପୂଜା ହଉଛେ ଆଜ୍ଞା ବୋଲିକିରି ଶୁନିକିରି ଖୁସି ବି ଲାଗୁଛେ। ଶ୍ରୀଯୁକ୍ତ ପୁରୁଷୋତ୍ତମ ବାଗ ଆଜ୍ଞାକୁ ଅନୁରୋଧ କରୁଛୁ, ତାଙ୍କର ବକ୍ତବ୍ୟ ରଖିବେ। ଶ୍ରୀଯୁକ୍ତ ବାଗ ଆଜ୍ଞା। ଧନ୍ୟବାଦ ହଲଧର ଭାଇ। यदा यदा हि धर्मस्य ग्लानिर्भवति भारत, अभ्युत्थानम् अधर्मस्य तदात्मानं सृजाम्यहम्। परित्राणाय साधूनां ବିନାଶାୟ ଚ ଦୁଷ୍କୃତାଂ ଧର୍ମସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ବ୍ରହ୍ମନାଦ। ଓମ୍। ଜଗତଜନନୀ ମା ମହାଲକ୍ଷ୍ମୀ, ଆଜିକାର 37ତମ ମହାଲକ୍ଷ୍ମୀ ପୂଜା ଅବସରରେ ମଞ୍ଚାସୀନ ସଭାର ମୁଖ୍ୟ ବକ୍ତା ନବୀନ ଭାଇ, ଆଜି ଆମ ଗହଣରେ ସମ୍ମାନିତ ଅତିଥି ଭାବରେ ଉପସ୍ଥିତ ଥିବା ମୋର କାକା ସାଧୁରାମ ପାଣିଗ୍ରାହୀ, ଅନ୍ୟତମ ସମ୍ମାନିତ ଅତିଥି ଭାବରେ ଉପସ୍ଥିତ ଥିବା ବନ୍ଧୁ ରଞ୍ଜୁ କୁମାର ହାତୀ, ଏଠାରେ ଉପସ୍ଥିତ ଥିବା ସମସ୍ତ ମା, ଭଉଣୀ, ଭାଇ, ଏ କାର୍ଯ୍ୟକ୍ରମର ସମସ୍ତ ଅଧିନାୟକ, ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା, ଶୁଭକାମନା ଏବଂ ଅଭିନନ୍ଦନ ଜଣାଉଛି। ସୃଷ୍ଟିର ସ୍ରଷ୍ଟା ପରମ ପିତା ପରମେଶ୍ୱର ଯେତେବେଳେ ସୃଷ୍ଟି ରଚନା କଲେ, ସେତେବେଳେ ଭାରତ ବର୍ଷ ଏକ ଭବ୍ୟ ଦେଶ, ଆଧ୍ୟାତ୍ମିକ ଦେଶ। ସେହି ଦିନଠାରୁ ଆମେ ସମସ୍ତେ ଠିକ ଭାବରେ ଜାଣିଛୁ ଭାରତ ଏକ ପୁଣ୍ୟଭୂମି ଭାବରେ। ଏଇ ପୁଣ୍ୟଭୂମି ଭାରତବର୍ଷରେ ଏଠିକାର ଆଚାର, ବ୍ୟବହାର, ଚାଲି ଚଲଣି, ସଂସ୍କୃତି, ପରମ୍ପରା, ଏସବୁକୁ ନେଇ ଏଠାରେ ବିଭିନ୍ନ ପ୍ରକାର ପର୍ବପର୍ବାଣୀ ପାଳନ କରାଯାଇଥାଏ। ଏ ପର୍ବ ହେଉଛି ଏ ଭାରତୀୟ ସଂସ୍କୃତିର, ହିନ୍ଦୁ ପରମ୍ପରାର, ହିନ୍ଦୁ ସନାତନ ଧର୍ମର ଏ ଯୋଉ ଛୁଆଁ ଅଛୁଆଁର ଭେଦଭାବ ଥିଲା, ତାକୁ ଦୂର କରିବାର ଗୋଟେ ପର୍ବ। ସେ ଯାହା ହେଉନା କାହିଁକି, ଆଜିକାର ଏଇ ଶୁଭ ଅବସରରେ ମତେ କିଛି କହିବାର ସୁଯୋଗ ଯେହେତୁ ମିଳିଛି, ମୁଁ ଆମ ଏଇ ଲକ୍ଷ୍ମୀ ପୂଜାର କିଛି ପ୍ରାରମ୍ଭ ଆଡ଼କୁ ନିହାତି ଭାବରେ ନେଇଯିବି କି ପ୍ରକୃତିରେ ସମୟର ଗତି ନିରନ୍ତର ଚାଲି ରହେ, ଟିକ୍ ଟିକ୍ କରି ଆଗକୁ ବଢ଼ି ଚାଲେ। ସମୟ କେବେ ପଛକୁ ଅନେଇନି, ସେ ଅବିରାମ ଗତିରେ ଆଗକୁ ବଢ଼ି ଚାଲେ। ସମୟ ଆଉ ସ୍ରୋତ, ଏ ଦିଟା କେବେ କାହାକୁ ଅପେକ୍ଷା କରନ୍ତି ନାହିଁ। ଠିକ୍ ସେଇଭଳି ଆଜି ଆମେ 36ଟି ମାଇଲ ଖୁଣ୍ଟ ଅତିକ୍ରମ କଲା ପରେ 37 ନମ୍ବର ମାଇଲ ଖୁଣ୍ଟରେ ପହଞ୍ଚିଛେ। ଆଉ 37ତମ ମହାଲକ୍ଷ୍ମୀ ପୂଜା ମହୋତ୍ସବକୁ ମହାସମାରୋହରେ ପାଳନ କରୁଛୁ। ଏଇ ମହାଲକ୍ଷ୍ମୀ ପୂଜା ଠିକ ଭାବରେ ଯଦି କୁହାଯାଏ, ଏ ପୂଜା 1988 ମସିହାରେ ଆରମ୍ଭ ହୋଇଥିଲା। ଏଇ ପୂଜାକୁ କ୍ଲବ ନିରଙ୍କୁଶର ସେ ସମୟର ଉଦୀୟମାନ ଯୁବ ଗୋଷ୍ଠୀର ନେତୃତ୍ୱ ନେଉଥିବା କ୍ଲବ ନିରଙ୍କୁଶର ସମସ୍ତ ସଦସ୍ୟ ଏବଂ ହଳଦୀ ଗାଁର ତଥା ଆଖପାଖ ଗାଁର କିଛି ଯୁବକମାନେ ମିଳିତ ଉଦ୍ୟମରେ ଲକ୍ଷ୍ମୀ ପୂଜା ଆରମ୍ଭ କରୁଥିଲେ। ଆଉ ଦେଖୁ ଦେଖୁ 37 ବର୍ଷ ଅତିକ୍ରାନ୍ତ ହେଇଗଲା। ସେଦିନ ଯେତେବେଳେ ପୂଜା ହେଇଥିଲା, ମୋର ଠିକ ମନେ ଅଛି, ମୁଁ ସେତେବେଳେ ନବମ ଶ୍ରେଣୀରେ ପଢୁଥାଏ। ଘର ପ୍ରତି ମାତ୍ର 10 ଟଙ୍କା ଆଉ 1 ଅଡ଼ା ଚାଉଳ ଆଦାୟ କରାଯାଉଥିଲା। ସେହି ଦିନର ପୂଜା ଆଜି କେଉଁ ଲେଭେଲରେ ପହଞ୍ଚି ସାରିଛି, ଆପଣମାନେ ନିହାତି ଭାବରେ ଉପଲବ୍ଧି କରିପାରୁଥିବେ। ସମୟ ଥିଲା, ଏଠି ପ୍ରତ୍ୟେକ ଦିନ ଏଇଭଳିଆ କାର୍ଯ୍ୟକ୍ରମ ହେଉଥିଲା। ସେହି କାର୍ଯ୍ୟକ୍ରମ ବିଗତ କେତେ ବର୍ଷ ଭିତରେ ହଜି ଯାଇଥିଲା। ମୁଁ ତ ଉପଲବ୍ଧି କରୁଛି, ଚଳିତ ବର୍ଷ ସେ ହଜି ଯାଇଥିବା ଇତିହାସ ପୁଣି ଥରେ ଫେରି ଆସିଛି। ଏଇ ବର୍ଷର ଲକ୍ଷ୍ମୀ ପୂଜା ମୁଁ ଭାବୁଛି ସର୍ବଶ୍ରେଷ୍ଠ ପୂଜା ହିସାବରେ ପରିଗଣିତ ହେବ।